ཇིག་རྟེན་ནི་ཀ་མི་གུན་ནི་ངན་པ་བོ་མངས་ཏེའང་ཙོག་པོ་ཡང་ཁོང་གུན་ནི་སམ་པ་དང་འདོད་པ་ཚང་མ་ཏུས་གྱུན་ངན་པ་ཅོ་ཅེས་ཡོད་ཁན་གུན་ཡ་ཝེ་ཟིགས། ཏེ་ནེ་ཁོང་ངི་འི་ཇིག་རྟེན་ནི་ཀ་མི་གུན་ཅོའ་ཛད་ཁན་བོའེ་ཀ་ཡ་ཝ་མ་ཧྲན་ཏེ་གྱོད་པ་སྐྱེའ་ཛདས། ཡང་ཁོང་ངི་སེམས་སི་ཏིང་ང་ཧྲན་ཏེ་སྡུག་ངལ་ཇུང་། ཏེ་བོའེ་ཞགས་ཏེ་ཡ་ཝེ་མོལས། ངའེ་ཅོ་ཁན་ནི་མི་ཚང་མ་ཇིག་རྟེན་ནི་ཀ་ནེ་མེད་ཁན་ཅོ་ཨིན། མི་གུན་མ་ཚད་སེམས་ཅན་ཆེན་མོ་དང་ཆུང་ངུན་ཡང་ནམ་མི་ནང་ང་འུར་ཁན་ནི་ཅ་ཚང་མའང་མེད་ཁན་ཅོ་ཨིན། ཏེ་གུན་ཅོ་ཁན་བོའེ་ཀ་ང་མ་ཚེར་ཀ་རག། ཏ་འུགས་ཡོད་ཁན་ཚང་མ་མེད་ཁན་ཅོ་ཅེས་ལ་ངའེ་ཇིག་རྟེན་གང་པོ་ཆུ་ལོག་གི་ཆུའི་གང་ཅུག་ཨིན། ཇིག་རྟེན་ནི་ཀ་ཡོད་ཁན་ཚང་མ་ཤི་ཨིན། ས་སྐམ་པོའེ་ཀ་དུག་ཁན་ནི་འུགས་ཡོད་ཁན་ཚང་མ་ཤི། ཡ་ཝེ་ཇིག་རྟེན་ནི་སྲོག་ཡོད་ཁན་ཚང་མ་མེད་ཁན་ཅོའ་ཛདས། མི་གུན་སྲལ་ཁན་དང་སའེ་ཀ་གྲུལ་ཁན་ནི་ཆུང་ངུན་སེམས་ཅན་གུན་དང་ནམ་མི་ཅི་པ་ཚང་མ་ཏེ་ཚང་མ་མེད་ཁན་ཅོའ་ཛདས། ནོ་ཧ་དང་ཁོ་ཉམ་པོ་གྲུ་ཟིངས་སི་ནང་ང་ཡོད་ཁན་གུན་མ་ཏོགས་སུ་ཞིག་གང་སོན་ཏེའ་མ་ལུས། ཏེ་ནེ་དཀོན་མཆོག་གིས་ནོ་ཧ་དང་ཁོའེ་བུ་ཚ་གུན་ལ་མོལས། འོ་ན་ངའེ་ཁྱོ་རང་ཉམ་པོ་ཅོ་ཁན་ནི་ཆད་དོན་བོ་སྟན་པོ་ཅོའད། ཏ་ནེ་ཕར་ལ་ཆུ་ལོག་གི་ཆུའི་སྲོག་ཡོད་ཁན་ཚང་མ་མེད་ཁན་མ་ནེ་མི་ཅོ། འི་ཇིག་རྟེན་བོ་ཆུ་ལོག་གི་ཆུ་གྱུད་ཏེ་མེད་ཁན་མ་ནེ་མི་ཆ། གྲུ་ཟིངས་སི་ནང་ནེ་བིང་ཁན་ནི་ནོ་ཧའེ་བུ་ཚ་གུན་ནི་ཤེམ་ཧེམ་དང་ཡ་ཕེད་གུན་ཨིན་པིན། ཧེམ་ཀེ་ནན་ནི་ཨ་བ་ཨིན་པིན། ནོ་ཝའེ་ཨིན་ན་བུ་ཚ་སུམ་ཀའེ་ཀ་ནེ་ཇིག་རྟེན་ནི་ནང་ང་མི་ཚང་མ་ཕེལ། ཤེམ་མི་བུ་ཚ་གུན། ཨེ་ལམ། ཨ་ཤེར། ཨར་ཕ་ཤད། ལུད་དང་ཨ་རམ་གུན་ཨིན་པིན། ཨར་ཕ་ཤད་ནི་ཤེ་ལག་གི་ཨ་བ་ཡང་ཤེ་ལག་ནི་ཨེ་བར་རི་ཨ་བ་གྱུར། ཨེ་བར། པེ་ལེག། རེ་འུ། སེ་རུག། ན་ཧོར། ཏེ་ར། ཨབ་རམ་ཡང་ན་ཨབ་ར་ཧམ། ཡ་ཝ་དཀོན་མཆོག་གི་ཨབ་རམ་མ་མོལས། རང་ཡུལ་གཉེན་དྲུང་དང་ཨ་བའེ་ནང་མི་གུན་ཕངས་ཏེ་ངའེ་སྟན་ཅེས་ཅན་ནི་ས་ཆ་བོའ་སོང་། ངའེ་ཁྱོ་རང་ངི་པུར་གྱུད་གུན་གྱལ་ཁམས་ཀྲག་པོ་ཞིག་གྱུར་ཅུག་ཨིན། ཡང་ཁྱོ་རང་ང་ཅིན་ལབས་ཏངས་ཏེ་མིང་ཅན་གྱུར་ཅུག་ཨིན། ཏེ་ནེ་ཁྱོ་རང་གྱུད་ཏེ་ཞན་མ་གུན་ལའང་ཅིན་ལབས་ཐོབ་ཨིན། ཁྱོ་རང་ང་ཅིན་ལབས་ཏང་ཁན་གུན་ལ་ངའེ་ཅིན་ལབས་ཏང་ཨིན། ཡང་ཁྱོ་རང་ང་ངན་ཏབ་ཁན་གུན་ལ་ངའེ་ངན་ཏབ་ཨིན། ཇིག་རྟེན་པ་ཚང་མ་ལ་ཁྱོ་རང་གྱུད་ཏེ་ཅིན་ལབས་ཐོབ་ཨིན། ཏེ་ནེ་ཡ་ཝེ་མོལ་ཁན་ནང་ཞིན་ཨབ་རམ་ཏེ་ན་ས་བོ་ཕངས་ཏེ་སོང་། ཡང་ལོད་དང་ཁོ་ཉམ་པོ་སོང་། ཨབ་རམ་ཧ་རན་ནེ་བིངས་ཏེ་ཆ་ཟ་ནེ་ཁོའ་ལོ་75 ཆའད་པིན། ཁོའེ་ཁོ་རང་ངི་ན་མ་ས་རའི་ཁོ་རང་ངི་ཚ་བོ་ལོད་ཁོང་གུན་ནི་གྱུ་ནོར་སགས་ཁན་ཚང་མ། ཡང་ཧ་རན་ནི་ནང་ང་ཉོས་ཁན་ནི་སེམས་ཅན་དང་ཚེ་ཡོག་གུན་ཁྲིད་དེ་ཀེ་ནན་ནི་ས་ཆའ་སོང་། ཀེ་ནན་ལ་ལེབ་བ་ཅིག་ཏེའི་སྟིང་ནེ་ཞལ་གཟིགས་ཤིག་གི་ནང་ང་ཨབ་རམ་མ་ཡ་ཝེ་མོལས། ཨབ་རམ་ཇིགས་མ་ཇིགས། ངའེ་ཁྱོ་རང་སྐྱོབས་ཏེ་བོར་ཨིན། ཁྱོ་རང་ང་སོལ་རས་ཆེན་མོ་ཞིག་ཐོབ་ཨིན། ཨིན་ནའང་ཨབ་རམ་མི་ལན་ཏངས། ཉེ་རང་ངི་ངའ་ཕྲུ་གུ་མ་སལ་པ་སང་ངའེ་ཡོག་པོ་ཅིག་ཅིག་ངའེ་ནོར་སྐལ་ལེན་ཁན་བོ་གྱུར་རོག། ཡ་ཝེ་ཨབ་རམ་གུར་རི་ནང་ནེ་ཕི་ལོག་ག་ཁྱོངས་ཏེ་མོལས། ནམ་ཁའ་ལྟོས་སང་། ཁྱོ་རང་ང་སྐར་མ་གུན་རྩི་ཉན་ཅེས་རག་ག། ཏེ་སྐར་མ་གུན་ཙོགས་མང་པོ་ཁྱོ་རང་ངི་པུར་གྱུད་གུན་གྱུར་ཨིན། ཨབ་རམ་མི་ཡ་ཝེ་ཀ་ཡིད་ཆེས་ཅོས་པ་སང་ཡ་ཝེ་ཁོའ་མི་དྲང་པོ་ཞིག་ཐེའ་ཛདས། ཨབ་རམ་མི་ན་མ་ས་ར་ཡའ་ཕྲུ་གུ་མ་ནེ་མ་ཇོར། ཨིན་ནའང་ཁོའ་ཧེ་གར་ཟེར་ཁན་ནི་ཨི་ཇིབ་མ་ཚེ་ཡོག་ཞིག་ཡོད་པིན། ཏེན་ན་བོའེ་ཕིའ་ས་རའི་ཨི་ཇིབ་མ་ཚེ་ཡོག་ཧེ་གར་ཨབ་རམ་མི་ན་མ་ཉིས་པ་ཅོ་ཅེས་ལ་ཏངས། འི་བོ་ཇུང་ཟ་ནེ་ཨབ་རམ་ཀེ་ནན་ནི་ཡུལ་ལི་ནང་ང་ཚུགས་ཏེ་ལོ་10 ཆའད་པིན། ཨབ་རམ་མི་ཧེ་གར་ཉམ་པོ་ལུས་འབྲེལ་བོར་པ་ཁོ་སྐྱེ་ཅེས་མ་ཞིག་གྱུར། ཏེ་བོ་གྱུས་ཆ་ནང་ཧེ་གར་ཕོ་སོ་ཅན་གྱུར་ཏེ་ས་ར་ཡ་ཀུས་པ་མི་ཅོ་ཅེས་གོ་ཟུགས། ཏེ་ནེ་ས་ར་ཡི་ཨབ་རམ་མ་ཟེརས། ཧེ་གར་རི་ངའ་ངན་པ་ཅོ་ཅེས་པོ་ཁྱོ་རང་ངི་སྐྱོན་ཨིན་ནོག། ཁྱོ་རང་ང་ངའེ་ང་རང་ངི་ཚེ་ཡོག་པོ་ཏངས་པིན། ཡང་ཁོ་སྐྱེ་ཅེས་མ་གྱུར་ཁན་བོ་ཁོའ་གྱུས་ཆ་ནང་ཁོའེ་ངའ་ཀུས་པ་ཅོ་ཅེས་ཕངས། ཡ་ཝེ་ང་དང་ཉིས་ཀོའེ་ནང་ནེ་ནོངས་པ་ཅན་བོའ་ཁྲིམས་ཆད་ཛད་ཅིག། ཨབ་རམ་མི་ཟེརས། ལྟོས། ཁོ་ཁྱོ་རང་ངི་ཚེ་ཡོག་ཨིན་ནོག། ཁྱོ་རང་ཐད་ཁན་བོ་ཁོ་ཉམ་པོ་ཅོས། ཏེ་ནེ་ས་ར་ཡི་ཧེ་གར་ལ་གྱལ་ལ་མ་ཅོས་པ་སང་ཁོ་ཏེ་ན་ས་ནེ་ཤོར་ཏེ་སོང་། རི་སྟོང་ངི་ནང་ང་ཆུ་མིག་ཞིག་གི་དུན་ལ་ཡ་ཝེའི་ཕོ་ཉ་ཧེ་གར་ཐུག་ག་ལ་སྐྱོད། ཏེ་ཆུ་མིག་པོ་ཤུར་རི་གྱ་ལ་མི་ཀ་ཡོད་པིན། ཏེ་ནེ་ཡ་ཝེའི་ཕོ་ཉའེ་ཁོའ་མོལས། རང་ངི་སྤོན་མོ་ཡོད་ས་ལོགས་ཏེ་སོང་། ཡང་ཁོའེ་ཝང་ངི་ཡོག་ག་དུག། ངའེ་ཁྱོ་རང་ངི་པུར་གྱུད་གུན་རྩི་མི་ཉན་ཅེས་མང་པོ་འཕེལ་ཅུག་ཨིན། ཨབ་རམ་མ་ཧེ་གར་གྱུད་ཏེ་བུ་ཚ་ཞིག་སྐྱེས། ཡང་ཨབ་རམ་མི་ཁོའ་ཨིས་མ་ཨེལ་མིང་ང་ཏགས།